ตะมีบะลงลงนี่มันลุกด่ารอบ่ฮอดบ่ดําเมอิงโหลรอกาไดไม่ย้ายผิดตอมันย้ายผิดตอซาไอ้มาเมเมียก็แลปันโตลงงานลุกท่าได้อาการจ้ะรออิงซีบวายอยู่แลกุนีเนี่ยแลปาได้นอกตะมีเลตั่วเฉิงไปได้แลปาได้นอกกูกูนั้นแลถ้าตะมีกาไดไปแล้วกูเนี่ยมาไล่ผัดแต่กาสงไม่ย้ายฉินดอราบ่เนาะอะอะเจ้าอีน้อละงเหรได้อยู่เวตรงว่าสรบาลาลาย้ายไปบานากาผิดๆบ่รู้ผิดๆไอ้หลุมอยู่ย้ายย้ายเนี่ยบ่รู้ว่าละงเหรเนี่ยสึกก็รอบ่
င်းနဲ့6လပိုင်းမှာတော့ကားရိုက်ရှိပါတယ်ဟိုအရင်လိုတော့ဟိုနေတိုင်းတော့သမီးမရိုက်ဖြစ်တော့ဘူးဗောနော်ဟိုတလားဟိုတကားလောက်မပြီးတော့ဟိုကိုကြိုက်တဲ့တခါကြနေမရိုက်တလားလုံးမှနှစ်လားလုံးလို့တကားမှမရိုက်ဖြစ်တဲ့ခါကြီးလည်းရှိတယ်အရင်တော့ဆိုတော့အဲ့လိုမျိုးဆိုရင်နှမျောတယ်ကောငါလုံးမရှိဘူးပေါင်းညာစံမျောအခုကျမနှမျောတော့ဆိုတော့ကိုအပြင်မှာလည်းလုံးရှိအလုတ်လည်းရှိနေတဲ့ခါကြတော့ငါဒီလုံးမရှိရင်ငါဒီဘက်ကအချိန်ပေးလို့ရတယ်ဆိုလိုမျိုးဖြစ်သွားတာဗောနော်ဟုတ်